ହ୍ୟାଲୋ ଗାଇସ୍, ରମ୍ୟ ଓଡ଼ିଶା ବ୍ଲଗରେ ସବକେ ସ୍ୱାଗତ କରୁଛେଁ। ଏଟା ଆମର ସନ୍ ଟେମ୍ପଲ୍, ସୂର୍ଯ୍ୟ ଦେବତାଙ୍କୁ ସମର୍ପିତ ଅଛେ ମନ୍ଦିର। ଦେଖବାର୍ ବି ଇଟା ବହୁତେ ପବ୍ଲିକ୍ ଆସିଛନ୍ ଦେଖବାର୍ ଲାଗି। କୋଣାର୍କ ଟେମ୍ପଲ୍ ଇଟା ଆମର ଓଡ଼ିଶାର ପୁରୀ, ଯେ ସୂର୍ଯ୍ୟ ଦେବତାଙ୍କୁ ସମର୍ପିତ ଅଛେ ଏ ମନ୍ଦିରଟା। ତାପରେ ଯଦି 1200 ବଢ଼େଇଙ୍କର କାରିଗରୀରେ ବନା ହେଇଛେ, ପଥରେ ସବୁ କାରିଗର ବନେଇଛନ୍। ଇଟା 12 ବରଷ ଲାଗିଥିଲା ଇଟା ମନ୍ଦିରକେ ବନାବାର୍ ଲାଗି। ଦେଖିପାରୁଥିବେ, ଇଟା ପବ୍ଲିକ୍ ବହୁତ ଭିଡ଼ ଅଛନ୍। ଆମେ ବି ଯାଉଛୁଁ ଇଟା ଦେଖବାର୍ ଲାଗି। ଇଟା ଏଣ୍ଟ୍ରି କନୁ, ସିକ୍ୟୁରିଟି ମାନେ ଅଛନ୍, ଜଗିଛନ୍। ଡିଜାଇନ ମାନେ ମସ୍ତ କରିଛନ୍ ବଡ଼ ବଢ଼େଇ ମାନେ। ଦେଖିପାରୁଥିବେ, ଆମର ସନ୍ ଟେମ୍ପଲ୍, କୋଣାର୍କ, ଓଡ଼ିଶା। ଦେଖିପାରୁଥିବେ କେନ୍ତା ବଢ଼ିଆ ଅଛେ। ସେ ବେଲକେ ପାଏନ୍ ବି ଥିଲା, ଏବେ ସମୁଦ୍ର ଟିକେ ବହୁତ ପଛକେ ଘୁଚି ଗଲାନ। ଦେଖିପାରୁଥିବେ, ଇଟା ସିଂହ। ଇଂରେଜ ମାନେ ଆସିଥିଲେ, ସେ ମନ୍ଦିରକେ ତେହେସ୍ ନେହେସ୍ କରି ଦେଇଛନ୍। ଏଥିରେ ଇତିହାସ ବଢ଼ିଆ ଅଛେ ପୁରା। आपको अच्छा लगा होगा, लाइक करना, सब्सक्राइब करना। ଦେଖିପାରୁଥିବେ, ବହୁତ କାରିଗର ଅଛନ୍ ପୁରା। 1200 ବଢ଼େଇ ମନ୍ଦିରକେ ତିଆରି କରିଥିଲେ, ପଥରେ ସବୁ ବନା ହେଇଛେ। ଇଟା ଦେଖିପାରୁଥିବେ, ଆଗର ଯୁଗର ସବୁ। ସେ ଟାଇମରେ ତ ଇତିହାସ ବଢ଼ିଆ, ବହୁତ ରଜା ମାନେ ଥିଲେ, ସେମାନେ ବନେଇଛନ୍। ଇଟା ଦେଖିପାରୁଥିବେ, ସୂର୍ଯ୍ୟ ଟେମ୍ପଲ୍।